ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ນຢູ່ຄ່າ. ວັນມື້ນີ້ຕົກແມ່ນຢູ່ໃນວັນທີ 30 ເດືອນທັນວາ 4 ປີ 2026 ໃນຄ່າແລ. ຂ່າວລະອຽດທັງສອງຫົວຂໍ້ຂ່າວອັນລີສົນໃຈເສ ທີ່ມາຕາງເຖິງໃນພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າ. ຫົວຂໍ້ຂ່າວທີໜຶ່ງ ລູກອ່ອນອາຍຸ 4 ຂວບ ຂຳໃນກາເສລູກຕາຍ. ຫົວຂໍ້ຂ່າວທີສອງ ສຶກໄທແລຈຸ້ມຕໍ່ຢາເມົາກຳ ເຂົ້າເມືອງໄທ ປຶດຢື້ກັນທີ່ແດນດິນໃນເຈວຽງເມພາຫຼວງ ຊິມແລຢາມ້າ 12 ປຶກ ວ່າໃນຄ່າ. ອອນຕາງສຸດໃນເຮົາຂ່າວອັນກັນກວ່າຖາມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ລູກອ່ອນອາຍຸ 4 ຂວບ ຂຳໃນກາເສລູກຕາຍໃນຈອມກັນຄ່າ. ທີ່ວຽງຂອນແກ່ນ ເຈຕອນຂອນແກ່ນ ເມືອງໄທນັ້ນ ມີລູກອ່ອນຍິງກໍໜຶ່ງ ຂຳຢູ່ໄວ້ໃນກາເສລູກຕາຍແປດແນວ. ເຈົ້າໜ້າທີ່ບໍລິຫານວຽງຂອນແກ່ນ ລາຕີຜູ້ສື່ຂ່າວ ເມື່ອໃນວັນທີ 28 4 ເດືອນ 2026 ຍາມວາຍວັນ 2 ໂມງເຄິ່ງນັ້ນວ່າ ໄດ້ຮູ້ຂ່າວວ່າມີລູກອ່ອນອາຍຸ 4 ຂວບ ຂຳໃນກາເສລູກຕາຍນັ້ນແລ ປາຕາງຈຸ້ມປະລາຫິຕະ ຝ່າຍຊ່ອຍແຖມເຂົາ ໄລ່ກວ່າກວດທັດດ້ວຍ. ເມື່ອເຈົ້າໜ້າທີ່ກວາດເຖິງທີ່ໜ້າເຮືອນຫຼັງໜຶ່ງ ອັນມີໃນປອກທໍພາຣັກ ຈຶ່ງໄດ້ຫັນນາງຍິງອາຍຸ 34 ປີ ກໍເປັນແມ່ລູກອ່ອນ ມີໜ້າໝອງໃຈຄອບຄົມເສ ໝອກລັດເນເຈົ້າໜ້າທີ່ ມານາງນັ້ນເອົາລູກອ່ອນ 4 ຂວບ ຝາກໄວ້ທີ່ແມ່ເຖົ້າເສກວ່າເຫດການຕ່າງທີ່. ເມື່ອຍາມກາງໃນ 9 ໂມງ ຂຶ້ນມາເຈີລູກຍິງ, ລູກຍິງລາດວ່າໃຄ່ກວ່າແອວເລຕາງນອກນັ້ນແລ ມານາງກໍລາດວ່າເຕະອ່ອນເລຢູ່. ຕົວເລວແມ່ລືເຮີເສກ່ອນ ວາຍວັນຈັ່ງວັນກວ່າເລໃນເສ ມານາງນອນລືເຮີເຍົາເອົາລັບມອຍກວ່າ. ເຜີຕື່ນມາຈຶ່ງອຳຫັນລູກຍິງ ຖາມແມ່ເຖົ້າກໍອຳຮູ້ກວ່າເລີຍໃນແລ ອ່ອນກັນເລຫາພໍຈອດກໍອຳຫັນ. ຖືມາຍາມວາຍວັນ 1 ໂມງເຄິ່ງ ກວ່າຜູໄດ້ພັກຕູກາ ຈັ່ງໄດ້ຫັນລູກຍິງນອນຕາຍຢູ່ໃນກາໃນຄ່າ. ມານາງສືບລາດວ່າລູກອ່ອນເຂົ້າກວ່າຢູ່ໃນກາເສ ເອົາພັກຕູລອກແບດ ຊ້ຳອຳຮູ້ລາຍຜືພັກຕູກໍຫັງມັນ ແລດກໍໄໝ້ຫັງມັນເສ ອາບເຕະຖ້ວຍໃຈຢາບເຍົາລູກເສັງກວ່າ. ກາລຳນັ້ນຕຶກປິ່ນເໝີກ້ວຍ ໄປໄລ່ເນລູກອ່ອນລາຍຜືພັກຕູ. ເມື່ອກາເກົ່າລຳອ່ອນຕາງນັ້ນແຕ່ ໄລ່ສອນເນລາຍຜືພັກຕູຢູ່ໃນເຍົາ. ເມື່ອເຈົ້າໜ້າທີ່ເຂົາຜຸຍດ້ວຍກ້ອງວົງຈອນ ຊີຊີແກມຣາ ຈຶ່ງຍາມກາງໃນ 9 ໂມງປາຍ ລູກອ່ອນຫອບຕັ້ງຊື້ໂຄແລຂອງຫຼິ້ນ ເຂົ້າກວ່າເປີ້ແມ່ມັນໃນກາ ຄືຫວັງວ່າຈະໄດ້ກວ່າຈອມແມ່ໃນເຍົາ. ເຈົ້າໜ້າທີ່ເຂົາເອົາໂຕລູກອ່ອນກວ່າໄວ້ທີ່ໂຮງຢາເສ ເຕະຜ່າຕັດດ້ວຍແທງ ຝ່າຍປັນພາງສະຕິວ່າ ເຮືອນອັນມີລູກອ່ອນເລັກໃນ ຖືກລີໂດຍຈອມລູກອ່ອນຢູ່ຕາເສ ອຳດີປ່ອຍຢູ່ໄວ້ກໍຫຼຽວ ລົດກາໃນກໍຖືກລີລັອກໄວ້ກູກຳ ວ່າໃນຄ່າ. ລູກອ່ອນໃນບໍ່ລາດເຂົາເຍົາ ເຂົາກໍເຕະໝໍລືມຄ່າເນາະ ເຂົາກໍເຕະໃຄ່ກວ່າແລເຕະກວ່າເປີ້ອ່ອນຕາງນັ້ນຄ່າເນາະ. ສືບສະແນວຂ່າວອັນກັນກວ່າຖາມດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ສຶກໄທແລຈຸ້ມຕໍ່ຢາເມົາກຳ ເຂົ້າເມືອງໄທ ປຶດຢື້ກັນທີ່ແດນດິນໃນເຈວຽງເມພາຫຼວງ ຊິມແລຢາມ້າ 12 ປຶກໃນຈອມກັນຄ່າ. ຕັບໂຫມລົມແດນດິນໄທ ໄດ້ປຶດຢື້ກັນຕັ້ງຈຸ້ມຄົນຕໍ່ຢາເມົາກຳ ໃນພື້ນທີ່ເຈວຽງເມພາຫຼວງ ເຈຕອນກຽງລາຍ ເມືອງໄທປອດເໜືອນັ້ນເສ ຝ່າຍຈຸ້ມຕໍ່ຢາເມົາກຳຕາຍສອງກໍເສຍອຳກາ ຝ່າຍສຶກໄທຊິມແລຢາມ້າ 2 ລ້ານເມັດປາຍໃນຄ່າ. ເມື່ອໃນວັນທີ 29 4 ເດືອນ 2026 ຍາມກາງໃນເຊົ້າ 5 ໂມງເຄິ່ງມື້ວານໃນ ພອງຕັບໂຫມລົມແດນດິນໄທ ຕຶກອອກໂຕ້ງໜຶ່ງກວດທັດຈອມແດນດິນນັ້ນເສ ປັກຕາປະດ້ວຍເຫດການການຜິດໝາຍມີໃນພື້ນທີ່ ບ້ານປາງໝາກຄານ ໝູ່ 8 ເອີງເທີດໄທ ເຈວຽງເມພາຫຼວງ ເຈຕອນກຽງລາຍນັ້ນ ໄດ້ທົບຍາຈຸ້ມຄົນອັນດີທາງເທີມ ໝອກ 10 ເຖິງ 15 ກໍໃນເຍົາ. ພອງເຈົ້າໜ້າທີ່ສຶກໄທຮ້ອງເປົ່າໃຫ້ຄົນຈຸ້ມເຊິ່ງນັ້ນ ໃຫ້ກຶດຕາຍ້ອນກວດທັດໃນເສຕາກ້ວຍກາ ຝ່າຍຈຸ້ມຕໍ່ຢາເມົາກຳນັ້ນ ເອົາກ້ອງຢື້ໃສ່ສຶກໄທອ່ອນຕາງ ແລະ ເຮັດໃຫ້ສອງຝ່າຍໄດ້ປຶດຢື້ກັນໝອກ 5-6 ມິນິດເສ ຈຸ້ມຕໍ່ຢາເມົາກຳເຊິ່ງນັ້ນ ຮູ້ລອງໃນພື້ນທີ່ນາດິນແລ ປາຍລອດກວ່າໃນຄ່າ. ວ່າສຽງກ້ອງເຢັນເຍົານັ້ນ ຍ້ອນອຳໄປຈ້າງເຂົ້າກວດທັດ ແລະ ສຶກໄທຍ້ອນເອນແຮງແຖມມາແທງສາມຈຸ້ມເສ ເຂົ້າໂຫມລົມພື້ນທີ່ໄວ້. ເຜີວ່າພາບບາງເມືອງລຽງເຍົາ ຍາມກາງໃນ 7 ໂມງເຄິ່ງນັ້ນ ເຈົ້າໜ້າທີ່ສຶກໄທໄດ້ເຂົ້າກວດທັດດ້ວຍ ເຈີອ່ອງທີ່ອັນໄດ້ປຶດຢື້ກັນນັ້ນເສ ໄດ້ຫັນໂຕຕາຍຄົນສອງກໍ ແລະ ຕັ້ງຖົງກໍຈານ ອັນລັດເຮັດເປັນເປີ້ຢາມ້າ 12 ຖົງ ໂຮມຢາມ້າທັງໝົດໝອກ 2 ລ້ານ 4 ແສນເມັດ ວ່າໃນຄ່າ. ເຖິງມາຍາມກາງໃນ 11 ໂມງເຄິ່ງນັ້ນ ຜູ້ມີຈັ້ນສຶກ ແລະ ຕັ້ງຜູ້ກ່ຽວຂ້ອງເຂົາ ເຂົ້າກວ່າລຽບຮຽນດ້ວຍເສ ແລະ ຈັດປາງສັບແຈ້ງຂ່າວກວ່າໃນອ່ອງທີ່ອັນໄດ້ປຶດຢື້ກັນນັ້ນເສເຍົາ. ໂຄຂວານຊິມ ແລະ ຕັ້ງໝົດເຊິ່ງນັ້ນ ໄດ້ຮູ້ວ່າຍາມຫຼຽວ ໄດ້ສົ່ງກວ່າໄວ້ທີ່ໂຮງຜະລິດເມພາຫຼວງ ເພື່ອຕາຕຽວເລື່ອງຈອມໜັງໝາຍມີມີນັ້ນກວ່າແທງ ວ່າໃນຄ່າ. ທີ່ລຽກວ່າຢາເມົາກຳໃນກໍເຂົ້າມາເມືອງໄທ ແລະ ກວາດຕາງເມືອງໃນ ຄືໆ ເຍາະໆ ອຳຖາດອຳວາຍໃນຄ່າເນາະ. ລື່ນສຸດມາຂອບໃຈນຳເຖິງພີ່ນ້ອງເຂົາເຊິ່ງເປັນຜູ້ຕຽມຂ່າວ ແລະ ຜູ້ຖາມຂ່າວເຂົາທັງໝົດທັງສິ້ນຢູ່ຄ່າ. ມາສູງທັງສິ້ນຄ່າ.